ဟယ်လိုဟင်္ဂလာပါဒီနေ့ဒီဗီဗျူးအောက်ခြေမှာရှုပ်နေတဲ့ line တွေကိုဖြတ်ကြမယ်လေโอเคလိုချင်ဘူးဖြတ်မယ်ဖြတ်မယ်ဘယ်လိုမလဲတော့ဒီနှမျိုးရှိရအကုန်ဖြတ်မလားအောက်ခြေရဟာဖြတ်မလားဟုတ်ကဲ့အကုန်ဖြတ်ကြည့်မယ်ဖြတ်မယ်ဒီဗီဗျူးတော့ Wow, very nice, beautiful. I'm here. Jesus, didn't I?